ອັນນີ້ໃຫ້ເບິ່ງແບບວ່າບັນຍາກາດແບບວ່າຝົນຕົກນະຈ້າ ຝົນຕົກຍາມແລງຈ້າທຸກຄົນຈ້າ ຕົກຕອນນີ້ເລີຍນະຈ້າ ຕົກແບບວ່າປອຍໆຈ້າ ແຕ່ວ່າບໍ່ໄດ້ມີສຽງຝົງສຽງຟ້າເນາະ ແຕ່ວ່າຍັງດີຢູ່ເນາະ ຕົກແຄ່ນີ້ ຖ້າເກີດວ່າມີແສງຟ້າ ດຽວຂ້ອຍຊິຂຶ້ນໄລຟ໌ສົດບໍ່ໄດ້ຫັ້ນນະ ມື້ແລງ. ອັນນີ້ບັນຍາກາດໃຫ້ເບິ່ງດອກມົງດອກໄມ້ ໃຫ້ເບິ່ງບັນຍາກາດແບບວ່າສວນຂ້າງຫ້ອງເດີຈ້າ ມີຮັງນິມພ້ອມ ແຊບ ຮັງນິມເດີຈ້າ ມີມະມ່ວງນຳຈ້າໜ່ວຍໜຶ່ງ ແຕ່ວ່າຍັງບໍ່ທັນໄດ້ກ້າປິດເນາະ ຮັງນິມກະຮັງບັກໃຫຍ່ໜຶ່ງ ໂອ້ ຮັງນິມຮັງບັກໃຫຍ່ໜຶ່ງຈ້າ ຮັງເພິ່ນໃຫຍ່ຄັກແທ້ ໃຫ້ເບິ່ງຮັງນິມເດີຈ້າ. ແມ່ເພິ່ນຫຼາຍໆຈ້າ ແຕ່ວ່າຍັງບໍ່ກ້າແຕະຕ້ອງເພິ່ນເນາະ ເພິ່ນກໍຢູ່ໃນຕົ້ນມະມ່ວງນີ້ແຫຼະຈ້າ ຢູ່ໃນຕົ້ນມະມ່ວງນີ້ເລີຍເນາະ ອັນນີ້ຖ່າຍແບບວ່າກາງແຈ້ງເລີຍເດ້ຈ້າ ໃຫ້ເຫັນແບບວ່າຂ້າງເທິງນະ ທ້ອງຟ້າມັນມືດຄຶ້ມ ເພາະວ່າຝົນມັນຕົກເນາະ ແຕ່ມະມ່ວງກໍຍັງເປັນຕາກິນຢູ່ເນາະ ຂ້າງຫ້ອງ ອາໂຫ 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 ມະມ່ວງຈ້າ ຫຼົບໜີຈາກແບບວ່າທັງຍຸງ ທັງແບບວ່າມະຫຼົງມະແລງເດ້ຈ້າ ກໍເລີຍແບບວ່າລຸກຍ່າງເນາະ ກໍເລີຍໃຫ້ເຫັນວິວທິວທົ່ງທິວທັດ ວິວທຳມະຊົງທຳມະຊາດ ໜອງນົງໜອງນ້ຳຈ້າ ອັນນີ້ຈະເປັນສວນຫຼັງບ້ານເດີຈ້ານີ້ ໃຫ້ເຫັນທຳມະຊາດ ໃຫ້ເຫັນວິວທຳມະຊົງທຳມະຊາດ ໃຫ້ເຫັນວິວສວນຜົງສວນຜັກ ສວນທີ່ແບບວ່າເຮົາປູກເອງ ແຕ່ວ່າບໍ່ໄດ້ປູກເອງດອກ ສ່ວນມາກແລ້ວເຈົ້າຂອງເຂົາເຈົ້າຈະປູກເນາະ ແຕ່ວ່າຕຶກ ອັນນີ້ຈະເປັນໝາກສີດາເດີຈ້າ ໝາກສີດາ ຕຽມໄດ້ກິນໝາກສີດາແນ່ນອນຈ້າ. ແຕ່ວ່າຢູ່ທີ່ນີ້ແລ້ວມັນງຽບສະຫງົບ ແລ້ວແບບວ່າໃຫ້ເຮົາແບບວ່າເປັນຕົວຂອງ ມັນຜ່ອນຄາຍ. ອັນນີ້ກໍຈະເປັນດອກໄມ້ຈ້າ ອັນນີ້ດອກໄມ້ງາມໆ ເບິ່ງດອກໄມ້ເຂົາເຈົ້າງາມໆ ເຂົາເຈົ້າມາ ເພາະວ່າມັນມີຫຼາຍດອກເນາະ ອັນນີ້ຄົນລະດອກກັບໂຕນີ້ ແຕ່ວ່າຂ້າງເທິງນະ ດອກສວຍໆ ມັນຈະມີດອກສີແດງໆ ດອກສີແດງໆ ຊູມເຂົ້າໄປໃກ້ໆກ່ອນຈ້າ ດອກສີແດງໆເນາະ ເປັນດອກສີແດງໆເດີຈ້າ ງາມໆເດີ ດອກສີແດງໆຫັ້ນເນາະ ແຕ່ວ່າກໍເອົາບໍ່ໄດ້ດອກເນາະ ເພາະວ່າເພິ່ນຢູ່ສູງ ເພິ່ນຈັກເອີ້ນກົກຫຍັງ ພັນເພິ່ນນີ້ ແຕ່ດອກເພິ່ນເອາະດີໆຈ້າ. ແຕ່ມະມ່ວງນີ້ກໍໃຫຍ່ໆ ແລ້ວກໍມີເຄືອຕົດໝາພ້ອມ ເຄືອຕົດໝາ ອັນນີ້ຈະເປັນເຄືອຕົດໝາຈ້າ ທີ່ແບບວ່າເພິ່ນຂຶ້ນໄປຢູ່ກັບມະມ່ວງ ອັນນີ້ລູກໃຫຍ່ແລ້ວ ລໍເພິ່ນແກ່ ດຽວອີກຈັກໜ້ອຍດຽວຂ້ອຍຊິເດັດ ດຽວຈະອີກໜ້ອຍນີ້ ເພາະວ່າມັນຢື້ມາຝັ່ງນີ້ເນາະ ສາມາດເດັດກິນໄດ້ ສາມາດເດັດກິນໄດ້ຈ້າ ໃຫ້ເບິ່ງວິວ. ອັນນີ້ຝົນຕົກຍາມແລງເດີຈ້າ ຝົນຕົກຍາມແລງແບບວ່າຜ່ອນຄົງຜ່ອນຄາຍ. ອັນນີ້ກໍຕົ້ນມະເຂືອເນາະຈ້າ ຕົ້ນມະເຂືອ. ອຸ້ຍ ຕົ້ນຖົ່ວກຳລັງຊິຂຶ້ນຈ້າ ຕົ້ນຖົ່ວ. ດຽວຈະເອົາອັນນັ້ນມາມັດເພິ່ນກ່ອນຈ້າ ເພາະວ່າບໍ່ຢາກໃຫ້ເພິ່ນແບບວ່າອັນນັ້ນເນາະ ເອນໄປເອນມາ ເຫັນວິວທຳມະຊົງທຳມະຊາດ ເຫັນວິວທີ່ແບບວ່າ ອັນນີ້ກໍຈະເປັນຕົ້ນໄມ້ທີ່ແບບວ່າເອົາມາຈາກທີ່ເກົ່າໆ ເຮືອນເກົ່າພຸ້ນລະຈ້າ ກະຊົງກະຊາຍກໍມີ. ອັນນີ້ຕົ້ນມະຂາມເທດເນາະ ໃຫ້ເຫັນວິວ. ຝັ່ງນີ້ກໍຈະເປັນສວນທີ່ແບບວ່າຍຸງຫຼາຍຂະໜາດເລີຍຈ້າ. ທັກທາຍທຸກຄົນຈ້າ ບາຍບາຍນະຈ້າ.